ཡ་ཇུ། ཏེ་ནེ་ཚང་མ་སྐུ་ཁམས་བཟང་པོ་བཞུགས་ཡོད་པའི་རེ་བ་ཡོད། ཏེ་ནེ་གོ་མ་ང་ཏང་སྐྱབས་འགྲོ་ཐུགས་བསམ་ས་ལ་མཛད། སངས་རྒྱས་ཆོས་དགེ་འདུན། བླ་མ་ཡི་དམ་དཔའ་བོ་མཁའ་འགྲོ། ཏེ་ནེ་ཆོས་སྐྱོང་སྲུང་མ་རྣམས་ལ། འོ་ཏེ་ནེ་བདག་དང་མཐའ་ཡས་པའི་སེམས་ཅན་རྣམས་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཀྱི་བར་དུ་ཏེ་ནེ་ཉེ་ཞའི་སྐྱབས་བཅོལ་ལ་ཏེ་ནེ་ཉེ་ཞའི་ཐུགས་རྗེས་གཟིགས་སྐྱབས་པ་མཛད་དུ་གསོལ་བསམ་སྟེ། འོ་ད་ཏེ་ཟུག་གི་སྐྱབས་བཅོལ་ལ་མཛད། ཏེ་ནེ་ད་སེམས་བསྐྱེད་ལ། ཏེ་ནེ་ངས་རྗེ་བཙུན་མི་ལ་རས་པའི་ད་རྣམ་ཐར་ཉན་ཅེས་པོ། ཏེ་ནེ་ང་རང་སེམས་ཅན་ཐམས་ཅད་དི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཅིག་ཐོབ་དགོས་ཤེས་འདུག། འོ་ཏེ་བས་ཏེ་ནེ་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་ནས་བསམ་སྟེ། འོ་ད་ཏེ་ཟུག་གི་བྱང་ཆུབ་མཆོག་ཏུ་སེམས་བསྐྱེད་ད་མཛད། ཏེ་ནེ་ད་བྱང་ཕྱོགས་མུན་པའི་སྨག་རུམ་ན། རྐང་ལག་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་ཕྱག་འཚལ་ལོ། སྐྱེས་བུ་དེ་ལ་གསོལ་བ་འདེབས། གསུང་ཁན་ནང་བཞིན། ད་བླ་མ་ནཱ་རོ་པའི་གསུང་བྱིན་རླབས་ཅན་ཨིན་ནོག་པ་ལེ། འོ་ཏེ་གསུངས་པ་དང་ཏེ་ནེ་ང་ཏང་འོ་ད་རྗེ་བཙུན་མི་ལ་རས་པ་ཏེ་ནེ་ཉེ་རང་ངི་ཏེ་ནེ་ཚེ་གཅིག་ལུས་གཅིག་ལ་ཏེ་ནེ་སངས་རྒྱས་ཤེས་སི་ཕི་ཡ་ཏེ་ནེ་ཆོས་ཀྱི་ཆེད་དུ་དཀའ་སྤྱད་ཏེ་ནེ་བརྩོན་འགྲུས་དྲག་པོ་ཙུག་ཞིག་མཛད་དེ་ཡོད། ཏེ་ཙོགས་སེ་ཏེ་ནེ་བརྩོན་འགྲུས་ང་ཞའང་ཐུབ་ཅེས་སི་ཕི་ཡ་ཏེ་ནེ་བྱིན་གྱིས་བརླབ་པར་མཛད་དུ་གསོལ་བསམ་སྟེ་ཏེ་ཙོགས་ཀྱི་གསོལ་བ་སྨོན་ལམ་བཏབ་པར་མཛད། ཡ་ཇུ། ཏེ་ནེ་ད་ཏེ་མདོར་བསྡུས་ཤིག་ཞུ་ན་ད་ང་ཏང་རྗེ་བཙུན་མི་ལ་རས་པའི་ཁོང་རང་ཏེ་ནེ་རྨི་ལམ་གཟིགས་ཁན་ཏེ་ད་བླ་མ་མར་པ་ཞུས་ཏེ་ཏེ་ནེ་བླ་མ་མར་པས་ད་རྨི་ལམ་མི་ཏེ་དོན་དག་པོ་ཁོང་ཡང་ད་ལུང་བསྟན་ཙོགས་རྨི་ལམ་ལུང་བསྟན་ཙོགས་ཏེ་མདང་སལ་ཏེ་ནོག་པ་ད། ད་གང་ལྟར་རྗེ་བཙུན་མི་ལ་རས་པས་ད་ཏེ་ཙོགས་ཀྱི་རྨི་ལམ་ཟུག་ཞིག་རྨིས་ཟེར་ཏེ་ད་མགུར་ཕུལ་བ་སང་། ཏེ་ནེ་བླ་མ་མར་པའང་ཐུགས་ཤིན་ཏུ་ཐད་དེ་རྨི་ལམ་མ་རྒྱལ་ལ་འདུག། ད་ཚོགས་འཁོར་ཅིག་བསྐོར་ཅེས་ཅོས་ཟེར་ཏེ་ཏེ་ནེ་ཡུམ་བདག་མེད་མ་ཏེ་ཙོགས་གསུངས་པ་སང་ཏེ་ནེ་ཡུམ་བདག་མེད་མའང་ཏེ་ནེ་ཚོགས་རྫས་ཟུང་གྲ་སྒྲིག་ཅོས་ཏེ། ཏེ་ནེ་ཚོགས་རྫས་ཟུང་གྲ་སྒྲིག་ཆ་ཅིག་ཏེ་ནེ་ཚང་མ་སློབ་མ་ཚང་མ་འབོད་དེ། འོ་ད་མཐུ་ཆེན་ཁོ་ཏེ་ནེ་རྨི་ལམ་འུ་ཟུག་ཞིག་བྱུང་འདུག། མ་ངོ་མཚར་ཆེན་མོ་འདུག་གསུངས་ཀྱག། ཏེ་ནེ་ད་སློབ་མ་འོ་ནི་ཞུས་ཀྱག། འོ་ན་བླ་མ་མཁྱེན། ད་ཏེ་རྨི་ལམ་མི་ལུང་བསྟན་ཙོགས་རྨི་ལམ་ལུང་བསྟན་ཏེ་སལ་ལ་མཛད་ཞུས་ཀྱག། ཏེ་ནེ་ད་བླ་མ་མར་པས་རྨི་ལམ་ལུང་བསྟན་ནི་མགུར་ཏེ་གསུངས་མཛད་ཀྱག་ཡ་ལེ། ད་མགུར་ཏེ་ང་ཏང་མདང་ཙོགས་ཨིན་ནོག། ད་གང་ལྟར་མགུར་རི་དོན་དག་ཏེ་ནང་ལ་ད་གང་ལྟར་མདོར་བསྡུས་བཏང་ན་ཀ་བཞིའི་རྨི་ལམ་ཟེར་ཏེ། ད་གང་ལྟར་ཁོང་ཀ་ཆེན་བཞིའི་རྨི་ལམ་བྱུང་ཀྱག་པ། ད་གཙོ་བོ་དེ་ཀ་ཆེན་བཞིའི་རྨི་ལམ་ཨིན་པ་སང་གང་ལྟར་ད་དཀྱིལ་ལ་ཏེ་ནེ་གངས་རི་ཡོད་ཁན་ཅིག། ཏེ་ནེ་འོ་ཏེ་གངས་རི་སི་ཕྱོགས་བཞི་ཡ་ཀ་བ་རིང་མོ་བཞི་ཡོད་ཁན་ཅིག། ཏེ་ནེ་ཀ་བའི་ཁ་དོག་ག་ད་ཤར་དུ་ད་ཤར་དུ་ད་ཨ་ཟུག་སེང་གེ་ཡོད་ཁན་ཅིག། ད་སེང་གེ་དེ་དོལ་གྱི་མཚུར་སྟོན་དབང་ངེ་ཟེར་ཁན་ད་ཁོང་བླ་མ་མར་པ་ཁོང་ད་སློབ་མ་དྲག་ག་ཅིག་ཡོད་ཀྱག་པ་དེ་ཨིན་ཀྱག། དེ་ད་དེ་དང་དེ་ནེ་ལྷོ་རུ་དེ་ཀ་ཆེན་ཐོག་ཁ་སྟག་མོ་ཞིག་ཡོད་ཀྱག་པ། སྟག་མོ་དེ་ད་ལྷོ་ཡི་སྟག་མོ་དེ་དེ་ནེ་གཞུང་ངི་རྔོག་སྟོན་ཆོས་རྡོར་བླ་མ་རྔོག་པ་ཞུ་ནོག་པ། ཁོང་ཡིན་ཀྱག། དེ་ནས་ནུབ་པའི་ཀ་ཆེན་ཁ་ཐོག་ག་དེ་ནས་ནུབ་པའི་ཀ་ཆེན་ཁ་ཐོག་ག་ཁྱུང་ཞིག་ཡོད་ཀྱག་ཁྱུང་། དེ་ཁྱུང་དེ་ད་གང་ལྟར་གཙང་རོང་གི་མི་སྟོན་ཚོན་པོ་ཞུས་མཁན་ཁོང་ཡིན་ཀྱག། དེ་ནས་ད་བྱང་དུ་ཀ་ཆེན་བཙུགས་པ་དེའི་ཁ་ཐོག་ག་དེ་ནས་རྒོད་པོ་བྱ་རྒོད་པོ་ཞིག་ཡོད་ཀྱག། བྱ་རྒོད་པོ་དེ་ད་རྗེ་བཙུན་མི་ལ་རས་པ་ཁོང་ཡིན་ཀྱག། ད་དེའི་ཙོགས་སེ་ད་གང་ཅི་ཀ་ཆེན་ཞིག་རྨི་ལམ། ད་མདོར་ན་ཁོང་ཚང་མ་ད་རྨི་ལམ་ན་ཁྱོད་ཚང་མ་འཁོར་བ་ནས་ཐར་ཅེས་འདུག། དེ་སོང་བ་ཁྱོད་རང་ཁྱོད་ཚང་མའི་བཀའ་བརྒྱུད་དེ་བསྟན་པ་དར་ཅེས་འདུག། ད་དེ་ཚོ་གི་རྨི་ལམ་སལ་ཀྱག་པ། རྨི་ལམ་ལུང་བསྟན་སལ་མཛད་ཀྱག། དེ་ནས་རྨི་ལམ་ད་འོ་དེ་ཚོ་གི་དེ་ནས་རྨི་ལམ་ལུང་བསྟན་སལ་ཏེ་སྟེང་ནས་དེ་ནས་ད་དེ་ན་ཡོད་མཁན་ནི་སློབ་མ་ཚང་མ་འཐབ་སྟེ། དེ་ནས་ད་བླ་མ་མར་པས་གསུངས་ཀྱག། ད་ང་ཡོད་མཁན་ནི་དེ་ནས་མ་ལ་མ་དེ་ད་དེ་རྨི་ལམ་ལུང་བསྟན་སལ་ཏེ་སྟེང་ནས་དེ་ནས་བླ་མ་མར་པ་ཁོང་དེ་ནས་འོ་ཁོང་རང་ཡོད་མཁན་ནི་ཆོས་ཚང་མ་དེ་ནས་ད་སློབ་མ་དྲག་ག་དྲག་ག་འཇམ་ན་སློབ་མ་ཚེ་དྲག་པོ་འོང་ན་ད་འོ་དེ་སློབ་མ་བཞིའི་གཙོས་པའི་དེ་ནས་སློབ་མ་དྲག་ག་འོང་ན་དེ་ནས་གང་ལྟར་དབང་དང་གདམས་ངག་ཆ་ཚང་བ་སལ་མཛད་མཁན་ཅིག་འདུག། དེ་ནས་ཉིན་ལ་ཆོས་བཤད་ད་མཛད། དེ་ནས་མཚན་ལ་སྒོམ་དུ་བཅུག་པ་མཛད་དེ། ད་དེ་ཚོ་གི་འབུལ་མཁན་ཅིག་འདུག། དེ་ནས་ད་ཞག་ཅིག་ད་སློབ་མ་སུ་དང་སུ་བ་དེ་ནས་ཆོས་སི་སྐལ་བ་གང་དང་གང་ལྡན་ཏེ་འདུག། བརྟག་དཔྱད་ཅིག་བཅོ་ཡིན་དགོངས་ཏེ། དེ་ནས་བླ་མ་མར་པས་ཞག་ཅིག་སྔ་ཐོག་ག་དེ་ནས་འོད་གསལ་གྱི་ངང་ནས་གཟིགས་མཁན་ཅིག་འདུག། དེ་ནས་འོད་གསལ་ངང་ནས་གཟིགས་ཀ་ཅིག། དེ་ནས་གཞུང་གི་རྔོག་སྟོན་ཆོས་རྡོར་ཁོང་དགྱེས་རྡོར་རི་དེ་ནས་རྒྱུད་དེ་འགྲེལ་བ་ཞིག་ཡ་དེ་ནས་ཅིག་གཟིགས་ཡིན་ཅིག་བཞུགས་ཏེ་ཡོད་ཚུགས། དེ་ནས་དེ་ནས་ཚོ་དོལ་གྱི་མཚུར་སྟོན་དབང་ངེ་ཁོང་འཕོ་བ་སྒོམ་ཡིན་ཅིག་ག་ཡོད་ཚུགས་དེ་ཟ་ནས། དེ་ནས་གཙང་རོང་གི་མེས་སྟོན་ཚོན་པོ་ཁོང་འོད་གསལ་སྒོམ་ཡིན་ཅིག་ག་ཡོད་ཚུགས། དེ་ནས་རྗེ་བཙུན་མི་ལ་ཁོང་རང་གཏུམ་མོ་སྒོམ་ཡིན་ཅིག་ག་ཡོད་ཚུགས། དེ་ནས་དེ་གཟིགས་ཀ་ཅིག་ད་འོ་བླ་མ་སོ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 ་དེ་ནས་ཆོས་ཀྱི་སྐལ་བ་དེ་དང་དེ་དེ་ཟུག་ཞིག་ཡོད་མཁན་པོ་ཁོང་མཁྱེན་ཏེ། དེ་ནས་བླ་མ་རྔོག་པ་དེ་ནས་མཐའ་དྲུག་ཚུལ་བཞིའི་སྒོ་ནས་རྒྱུད་བཤད་ཐབས་ཀྱི་མན་ངག་མུ་ཏིག་བསྟར་ལ་བརྒྱུས་པ་ལྟ་བུའི་གདམས་ངག་ཞིག་ཡོད་ཚུགས། ད་དེ་དང་དེ་ནས་ནཱ་རོ་ཀོ་རྒྱན་ཐུགས་དམ་པདྨ་རཱ་ག་འོ་དགང་གཟར་ལུགས་རྒྱ་འགྲེལ་ལས་ད་དཔེ་ཆ་ཚང་མ་ཁོང་ང་སལ་ཏེ་དེ་ནས་ཁྱོད་རང་བཤད་པའི་སྒོ་ནས་འགྲོ་དོན་སྐྱོང་གསུངས་ཀྱག། དེ་ནས་ཚུལ་གྱི་དོལ་གྱི་མཚུར་སྟོན་དབང་ངེ་ཁོང་དེ་ནས་འཕོ་བ་རྒྱང་མཐོང་ཁ་ཕྱེ་བ་ལ་བྱ་འཕུར་བ་ལྟ་བུ་ཞིག་དེ་ཚོའི་གདམས་ངག་ཞིག་ཡོད་ཚུགས། དེ་ཁོང་ང་སལ་ཏེ་དེ་ནས་ཁོང་ནཱ་རོའི་དབུ་ལོ་དང་ཕྱག་གི་སེན་མོ་དང་བདུད་རྩི་རིལ་བུ་རིགས་ལྔའི་དབུ་རྒྱན་དེ་ཀུན་སལ་ཏེ་ཁྱོད་རང་འཕོ་བ་སྦྱོངས་ཤིག་གསུངས་ཀྱག། དེ་ནས་ད་གཙང་རོང་གི་མེས་སྟོན་ཚོན་པོ་ཁོང་ང་འོད་གསལ་མུན་སྣང་དུ་མར་མེ་འབར་བ་ལྟ་བུའི་གདམས་ངག་ཞིག་ཡོད་ཚུགས། དེ་སལ་ཏེ་དེ་ནས་དེ་ན་གཙོ་བོ་དེ་བླ་མ་ནཱ་རོ་པའི་རྡོ་རྗེ་དང་དྲིལ་བུ་དེ་མར་ཚོ་ཌ་རུ་དེ་ནས་ཉ་ཕྱིས་སི་ཀ་པཱ་ལ་ཞིག་ཡོད་ཚུགས། དེ་ཀུན་སལ་ཏེ་དེ་ནས་ཁྱོད་རང་བར་དོ་ཆོད་ཅིག་གསུངས་ཀྱག། དེ་ནས་རྗེ་བཙུན་མི་ལ་ཁོང་རང་ནི་ཁྱད་ཆོས་གཏུམ་མོའི་ཁྱད་ཆོས་ཤིང་ཤག་ལ་དེ་ནས་མེ་འབར་བ་ལྟ་བུའི་གདམས་ངག་ཞིག་ཡོད་ཚུགས། དེ་སལ་ཏེ་དེ་དང་དེ་ནས་མཻ་ཏྲི་པའི་དབུ་ཞྭ་ནཱ་རོ་པའི་ན་བཟའ་དེ་ཀུན་སལ་ཏེ་ཁྱོད་རང་དེ་ནས་གཡའ་ཁྲོད་དང་གངས་ཁྲོད་འགྲིམས་ཏེ་དེ་ནས་ལྟ་སྒོམ་ཉམས་སུ་ལོངས་ཤིག་གསུངས་ཀྱག། དེ་ནས་ད་ཚང་མ་འཛོམས་ཏེ་དེ་ནས་ཚོགས་ཀྱི་འཁོར་ལོ་བཟང་པོ་ཞིག་བསྐོར་ཏེ། དེ་ནས་ད་བླ་མ་མར་པས་ངས་ཁྱོད་ཅག་སློབ་མ་ཀུན་ལ་དེ་ནས་རྟེན་འབྲེལ་དང་མཐུན་པའི་གདམས་ངག་སོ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 ་ཁྱོད་ཅག་བཏང་སྟེ་ཡོད། དེ་སོང་པ་སང་ཁྱོད་ཅག་ཡང་དེ་ནས་སློབ་མ་བརྒྱུད་པ་མ་འོངས་པའི་སློབ་མ་བརྒྱུད་པ་རྣམས་ལ་དེ་ནས་གཙོ་བོ་རང་རང་གི་གདམས་ངག་གི་ཕན་ཐོགས་ཏེ་དེ་ནི་འཕྲིན་ལས་རྒྱ་ཆེན་པོ་དེ་ཚོ་ཞིག་ཡང་འབྱུང་ཅེས་ཡོད། ད་ང་རང་དེ་ནི་བུ་ཚ་ད་མདོ་སྡེ་འབུམ་ནི་ཤི་གྲོངས་ཏེ་མེད་ཀྱག། དེ་ནི་བཀའ་བརྒྱུད་དེ་ད་འོ་ཕ་ར་བའི་གདམས་ངག་དང་བྱིན་རླབས་ཀྱི་བརྒྱུད་པ་ང་ཅི་ཡོད་མཁན་དེ་ཀུན་ཚང་མ་ནི་ཁྱོད་ཅག་ངས་ལྟ་ཚར་ཏེ་མེད། དེ་སོང་པ་སང་ད་ཁྱོད་རང་ཉམས་ལེན་ལ་འབུངས་ཤིག་གསུངས། དེ་ནི་འགྲོ་དོན་ནང་དེ་ནི་རྒྱ་ཆེན་པོ་འཕེལ་ཅེས་ ཡོད། གསུངས་ཏེ་དེ་ནས་ད་གང་ལྟར་བུ་ཆེན་ཁོང་སློབ་མ་གཙོ་བོ་རང་རང་སོ་སོའི་གདན་ས་ལོགས་ཏེ་སྐྱོད་མཁན་ཅིག་འདུག་དེ་ནས་རྗེ་བཙུན་མི་ལ་ཁོང་ནི་བླ་མ་མར་པས་ད་ཁྱོད་རང་ང་ས་དེ་ནས་ལོ་ཁ་ཅིག་སྡོད། དེ་ནས་དབང་དང་གདམས་ངག་ད་རུང་དམིགས་བསལ་དེ་ཟུག་གཞན་སུ་ཡང་སུ་ལ་ཡང་དེ་ནས་མ་བཏང་མཁན་ནི་དམིགས་བསལ་གདམས་ངག་དེ་ཟུག་ཁྱོད་བཏང་ཅེས་ཡོད། དེ་ནས་ཉམས་རྟོགས་ཡང་དེ་ནས་བླ་མའི་དྲུང་དུ་གཏན་ལ་འབབ་སྟེ་ཆ་དགོས་ཤེས་མ་ནས་ཉམས་རྟོགས་ཀྱི་མྱུ་གུ་མ་འཁྲུངས་པར་དེ་ནས་བླ་མའི་སྐུ་མདུན་ནས་ཆ་ན་འགྲིག་མི་རྒྱག་སྟེ་གསུངས་པ་སང་ཉམས་རྟོགས་ཀྱང་དེ་ནས་བླ་མའི་དྲུང་དུ་གཏན་ལ་འབེབས་དགོས་ས་ནོག་དེ་གསུངས་པ་སང་ད་མཚམས་དམ་པོ་བ་སྡོད་གསུངས་ཏེ་དེ་ནས་ནཱ་རོ་པའི་ལུང་བསྟན་ན་མཛད་མཁན་ནི་དེ་ནས་བཟང་ཕུག་གི་ཕུག་པ་ཟེར་ད་ཕུག་པ་ཞིག་ཡོད་ཚུགས་གང་ལྟར་ནཱ་རོ་པའི་ལུང་བསྟན་ཟེར་མཁན་དེའི་ཕུག་པ་དེ་ནི་ཁོང་མཚམས་དམ་པོ་བ་བཞུགས་མཁན་ཅིག་འདུག་དེ་ནི་དེ་ཟེར་ནས་ད་ཡབ་ཡུམ་གཉིས་ཀྱིས་འོ་ཅི་ཚོགས་ཀྱི་སྐལ་བ་ཅི་ཞིག་ཡོད་ན་ཡང་གང་ལྟར་ཚང་མ་བསྐྱལ་ཏེ་དེ་ནི་བླ་མ་ཡབ་ཡུམ་གཉིས་ཀྱིས་ཐུགས་ཤིན་ཏུ་བརྩེ་བ་ཆེན་པོའི་སྒོ་ནས་དེ་ནི་རྗེས་སུ་བཟུང་བ་མཛད་མཁན་ཅིག་འདུག་ད་དེའི་རྣམ་ཐར་དེ་བླ་མའི་དྲུང་དུ་བསྒོམས་པས་ཉམས་སུ་ཉམས་བསྒོམས་པས་དེ་ནི་ཉམས་རྟོགས་ཀྱི་མྱུ་གུ་འཁྲུངས་པའི་མཛད་པ་བདུན་པ་དེ་གསུངས་སོང་ཡོད། ད་དེ་རིང་མཛད་པ་བརྒྱད་པ་དེ་ནི་རང་ཡུལ་དུ་ཕེབས་པའི་མཛད་པ་དེ་ཞུ་ཅེས་ཡིན། དེ་ནས་ཡང་རས་ཆུང་པས་ཞུས་ཀྱག་རྗེ་བཙུན་མི་ལ་རས་པ། དེ་ནས་བླ་མ་ཉེ་རང་དེ་ནས་བླ་མ་མར་པའི་སྐུ་མདུན་ནས་དེ་ནས་ཁ་བྲལ་ཏེ་ཆ་ཅེས་སི་རྐྱེན་ག་ཟུག་ཞིག་འཕྲད། དེ་ནས་ད་བླ་མ་མར་པས་ཉེ་རང་ལོ་ཁ་ཅིག་སྡོད་ཟེར་ཏེ་གསུངས་པ་སང་དེ་ནས་ཉེ་རང་བླ་མ་མར་པའི་སྐུ་མདུན་ལ་ལོ་ཁ་ཅིག་བཞུགས་པས་ན་ཟེར་ཏེ་དེ་ནས་དྲི་བ་མཛད་ཀྱག་དེ་ནས་དྲི་བ་དེ་མཛད་ཅིག་དེ་ནས་རྗེ་བཙུན་མི་ལ་རས་པས། དེ་ནས་ད་ཡང་ཁོང་རང་རྣམ་ཐར་གསུང་བ་མཛད་ཀྱག་ཡ་ནི། དེ་ནས་ད་རྗེ་བཙུན་མི་ལ་རས་པ་ཁོང་དེ་ཀ་ལོ་མང་པོ་ཞིག་མ་བསྡད་པས། དེ་ནས་ཁོང་ཡུལ་དུ་འོང་ཅེས་སི་རྐྱེན་དེ། ད་ཁོང་རང་རྗེ་བཙུན་མི་ལ་རས་པ་ཁོང་རང་ད་ཅི་དེ་ཕུག་པའི་ནང་ད་མཚམས་མ་བཞུགས་ཏེ་ཡོད་ཚུགས་པ། མཚམས་མ་བཞུགས་ཏེ་ཡོད་ས་ནས། སྤྱིར་བཏང་ཡིན་ན་ནམ་རྒྱུན་ཁོང་གཉིད་པ་ཐོབ་མེད་ཀྱི་འདུག་ཉིན་ལ་ཡིན་འགྲོ་མཚན་ལ་ཡིན་འགྲོ་གཉིད་པ་ཆ་མེད་ཀྱི་འདུག་ཉིན་མཚན་མེད་ད་ཁོང་དགེ་བ་མཛད་ད་ཀྱི་འདུག་སྒོམ་སྒྲུབ་ཉམས་ལེན་མཛད་ད་ཀྱི་འདུག་དེ་ནས་ཞག་ཞིག་ད་ཐོ་རངས་ཙོགས་ཤིག་གཉིད་ཅིག་སོང་མཁན་ཅིག་འདུག་དེ་གཉིད་ལ་ཆ་ཅིག་དེ་གཉིད་ལམ་ཞིག་ཡང་བཏང་སྐྱེན་ཅིག་འདུག་ད་གཉིད་ལམ་ནང་ང་དེ་རྨི་ལམ་དེ་ནང་ང་དེ་ནི་ཅི་བཏང་སྐྱག་ཞུས་ན། ད་ཁོང་རང་ཕ་ཡུལ་སྐྱ་ང་ཚ་ཟེར་ས་ཁོང་རང་ཕ་ཡུལ་ཡིན་ན་དེ་ཡ་སླེབས་ཏེ་དེ་ནི་སླེབས་པ་ཅིག་དེ་ནི་ཁོང་རང་ཁང་པ་ཀ་བཞི་གདུང་བརྒྱད་རྒྱག་རྒྱག་པ་ཀ་བཞི་གདུང་བརྒྱད་ཟེར་ཏེ་ཁོང་རང་ཁང་པ་ཅིག་འོ་དེ་ནི་ད་བོང་བུ་འགའ་ཐོས་དེ་ནི་རྣམ་ཅོ་ནང་བཞིན་རལ་ཏེ་མེད་མཁན་ཅིག་དེ་ནས་ནང་ནས་ད་ནོར་དམ་ཆོས་དཀོན་མཆོག་བརྩེགས་པ་ཞིག་ཡོད་པ་དེ་ནི་འོ་ད་ཅི་ཆར་པ་བརྒྱབ་ཐིགས་པ་ཕོག་སྟེ་དེ་ཚོ་ལུས་ཏེ་ཡོད་ཚུགས། དེ་ནས་ཕི་ལོག་ཡོད་མཁན་ནི་ད་ཞིང་འོར་མ་གྲུ་གསུམ། དེ་ནི་ད་ཅི་ས་བ་སྐྱེས་ཞིག་ས་ཞིག་དེ་ཚོ་གང་ལྟར་ཞིག་དེ་མེད་མཁན་ཅིག་དེ་ནས་ཁོང་རང་ཨ་མ་རྒན་མོ་དེ་ནི་ཤི་ཚར་ཏེ་མེད་མཁན་ཅིག་འོ་ཁོང་རང་སྲིང་མོ་དེ་ནི་གཙང་ཁང་ལ་གྱུར་ཏེ་ཡུལ་གཞན་མ་འཁྱམས་ཏེ་སོང་མཁན་མེད་མཁན་ཅིག་དེ་ནས་ཅི་ད་དེ་ཟུག་ཞིག་རྨི་ལམ་ཅིག་བྱུང་ཅིག་དེ་ནས་ད་གཉེན་དྲུང་པོ་ན་དགྲར་ལངས་ཏེ། དེ་ཡི་སྟོབས་ཀྱིས་དེ་ནི་ཁོང་ད་ཨ་མ་བུ་ཚ་དེ་ཀུན་ཆུང་ཆུང་ནས་དེ་ནི་སོ་སོར་ཁ་བྲལ་ཏེ། དེ་ནི་མ་ཐུག་པ་ད་མ་ཐུག་པ་སང་དེ་ལ་དེ་ནི་མ་ནི་སྐྱོ་བ་ཚད་མེད་པ་ཞིག་སྐྱེས་ཏེ་དེ་ནི་ཨ་མ་དང་སྲིང་མོའི་མིང་ནས་འབོད་དེ་མཇལ་ཁ་མང་པོ་ངུ་ཁ་ནས་དེ་ནི་རྨི་ལམ་ཞིག་བཏང་མཁན་ཅིག་འདུག་ཨ། དེ་ནས་གཉིད་སད་ཅིག་ཁོང་ཡང་སྔས་མགོ་ཞིག་ཅིག་འདུག་པ། ཁོང་རང་གཟིམ་ས་སྔས་མགོ་ཞིག་དེ་སྔས་མགོ་ཚང་མ་མ་ནས་ད་རྨི་ལམ་ན་འོ་ཟུག་ངུས་པ་སང་སྔས་མགོ་ཚང་མ་པུ་ར་མཆི་མ་བཏོན་ཏེ་སྔས་མགོ་ཚང་མ་བང་སྟེ་ཚུགས། རློན་པ་སོང་སྟེ་ཚུགས། དེ་ནས་ཁོ་རང་ཅིག་བསམ་བློ་ཅིག་འཁོར་ཅིག་དེ་ནས་ཨ་མ་ཡང་ཧྲན་ཏེ་དྲན་མཁན་ཅིག་འདུག་ཨ་མ་དྲན་ཏེ་དེ་ནས་གཉིད་སད་དེ་དེ་ནས་ཡང་མང་པོ་ངུ་ཤོར་མཁན་ཅིག་འདུག་མང་པོ་མིག་ཆུ་བཏོན། དེ་ནས་ཨ་མ་ཁོ་དྲན། ད་ཨ་མ་རྒན་མོ་དེ་དང་ག་ནི་མེད། ཅིག་ཐུག་པ་ཆ་དགོས་ཤེས་འདུག་བསམ་སྟེ་དེ་ནམ་ལངས་ཅིག་ཁོང་རང་དེ་ད་མཚམས་བཞུགས་ཏེ་དེ་ཁོ་འདག་སྦྱར་མཛད་དེ་དེ་ནི་དེ་ཕུག་སྒོ་ནི་བཤིག་སྟེ། དེ་ནི་བླ་མའི་དྲུང་དུ་ཞུ་བ་སྐྱོད་ཀྱག། དེ་ནི་བླ་མའི་དྲུང་དུ་ཞུ་བ་ཆ་ས་ནས་དེ་ནི་ཁོང་བླ་མ་དེ་ནི་མནལ་དུ་སོང་སྟེ་མེད་ཚུགས་ད་ས་མ་བཞེངས་ཡོད་ཚུགས་གང་ལྟར། དེ་ནི་མ་བཞེངས་ཡོད་པ་སང་དེ་ནི་བླ་མ་ཁོང་ཡོད་དེ་གཟིམས་སེ་ཉལ་དགོས་ས་སོང་སྟེ། དེ་ནི་ད་ཞུ་བ་དེ་ཕུལ་ཁན་ཅིག་འདུག། ད་ཞུ་བ་དེ་མགུར་ཙོགས་ཤིག་ན་ཕུལ་འདུག། རྗེ་མི་བསྐྱོད་ཀྱི་ངོ་བོ་ཐུགས་རྗེ་ཅན། དྲང་ལ་ཞིག་ཡུལ་དུ་གཏོང་བར་ཞུ། ཡུལ་ངན་རྩ་ཡི་ཀོ་རོང་ན། ཉེ་བ་དགྲར་ལངས་ཀྱི་མ་བུ་གསུམ། སོ་སོར་གྱེས་ན་ས་ལོ་ག་ཐལ། ད་སེམས་ལ་འཕྲེང་སྟེ་བཟོད་གླགས་མེད། ལན་ཞིག་འཕྲལ་དུ་གཏོང་བར་ཞུ། ཕྱིན་ཆད་དྲུང་དུ་མྱུར་དུ་འོང་། ཟེར་ཏེ་དེ་ཚོ་གི་མགུར་ཅིག་ཕུལ་ར་འདུག་ཞུ་བས། ད་གང་ལྟར་དེ་ན་རྗེ་མི་བསྐྱོད་དེ་ངོ་བོ་ཐུགས་རྗེ་ཅན། དེ་ནས་བླ་མ་མཁྱེན། དེ་ནས་ང་སྤྲང་པོ་ང་ཐང་ཅིག་ཡུལ་དུ་དེ་ནས་ཆ་བཅུག་ག་མཛད། དེ་ནས་ངའི་ཡུལ་དེ་ན་དེ་ནས་འོ་ངའི་གཉེན་དྲུང་པོ་དགྲར་ལངས་ཁན་ནི་དེ་ནས་ཨ་མ་བུ་ཚ་གསུམ་དེ་ནས་ད་སོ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 ་ཁ་བྲལ་ཏེ་དེ་ནས་ལོ་མང་པོ་སོང་། ད་ཨ་མ་དང་སྲིང་མོ་འོང་དེ་ནས་སེམས་མ་དྲན་ཏེ་ཁོང་མ་ནས་དྲན་ཏེ་བཟོད་གླགས་ཤིག་མི་རག། བཟོད་ཐུབ་ཅེས་ཤིག་མི་རག། དེ་སོང་པ་སང་ད་ཐང་ཅིག་ཁོང་ཐུགས་རྗེ་གཟིགས་པའི་ཡུལ་ལ་ཆ་བཅུག་ག་མཛད། དེ་ནས་སྟིང་ནས་མགྱོགས་པ་ང་ཡི་ལོག་སྟེ་ཉེ་རང་ས་མཇལ་ལེན་ཡོད་དེ་ད་དེ་ཚོ་གི་ཞུ་བ་ཕུལ་ཀྱག། དེ་ནས་དེ་ཚོ་གི་ཞུ་བ་ཕུལ་ལ་ཅིག། དེ་ནས་བླ་མ་མནལ་སད། བླ་མ་མནལ་སད་པ་དང་དེ་ནས་ནམ་མཁའ་ཉི་མ་ཤར་ཅེས། འོ་དེ་ནས་དབུ་གཟེངས་ཀྱི་ལོ་སྐར་ཁུང་ནས་དེ་ནས་ཁོང་རང་བླ་མ་མར་པའི་དབུ་བ་ཉི་མ་ཤར་བ་དང་། དེ་ནས་ཡུམ་བདག་མེད་མ། ད་ཅི་དང་བླ་མ་མར་པ་གདོན་ཆེ་ད་ཅི་དང་ཕྱི་ནང་རྫོགས་དེ་ཚོ་གི་གདོན་ཆེ་ཁུར་ཏེ་ཁྱོངས་ཀ་དེ་འུན་ཚང་མ་དུས་གཅིག་ག་འཛོམས་ཀ་ནས་ཅི་དང་། དེ་ནས་དུས་གཅིག་ག་འཛོམས་པ་སང་དེ་ནས་བླ་མ་མར་པས་གསུངས་ཀྱག། ཁྱོད་རང་མཚམས་དམ་པོ་བསྡད་མཁན་ལ་དེ་ནས་ཧར་འདོན་བཅོས་ཏེ་ཡོང་ཅེས་སི་རྒྱུ་མཚན་ཅི་ཡིན་གསུངས་ཀྱག། ད་ཧར་འདོན་ཟེར་ན་མཚམས་དམ་པོ་བསྡད་དེ་ཡོད་དེ་འཇིག་ག་དེ་ནས་ཅིག་ཧུན་མེད་ལ་དེ་ནས་ང་དང་མཚམས་དོན་དེ་ཡོང་ཅེས་པོ་ཧར་འདོན་ཟེར་འདུག་ཨ། འོ་དེ་ཚོ་གི་དོན་དེ་ཡོང་ན་དེ་ནས་མཚམས་བར་ཆད་མགྱོགས་པོ་ཅིག་འདུག་པ། དེ་སོང་པ་སང་ཁྱོད་རང་ཧར་འདོན་བཅོས་ཏེ་དེ་ནས་དོན་དེ་ཡོང་ཅེས་སི་རྒྱུ་མཚན་ཅི་ཡིན། ཁྱོད་རང་དེ་ནི་བདུད་དང་བར་ཆད་འཇུག་པའི་རྒྱུ་ཡིན་ནོག། དེ་སོང་པ་སང་ད་ལྟ་རང་ལོག་སྟེ་སོང་མཚམས་དམ་པོ་སྡོད་གསུངས་ཀྱག། དེ་ནི་དེ་གསུང་བ་ཅིག་རྗེ་བཙུན་མི་ལ་རས་པས་ད་ཁོང་རང་རྨི་ལམ་ག་ཟུག་ག་ཟུག་བྱུང་དེ་ཀུན་ཡང་ཡང་བསྐྱར་ད་མགུར་བརྒྱུད་དེ་ཡང་ཡང་བསྐྱར་ཞུ་བ་ཕུལ་ཀྱག། རྗེ་མི་བསྐྱོད་ཀྱི་ངོ་བོ་ཐུགས་རྗེ་ཅན། དྲང་ལ་ཞིག་ཡུལ་དུ་གཏོང་བར་ཞུ། ཡུལ་ཀྱང་རྩ་ཡི་ཀོ་རོང་ན། ནོར་ལུས་པའི་དངོས་པོ་མ་མཆིས་ཏེ། སེམས་འཕྲེང་བར་བྱ་བ་འདི་འདྲ་འདུག། ཁང་པ་ཀ་བཞི་གདུང་བརྒྱ་སྟེ། དུས་ད་ལྟ་འགྱེལ་ལམ་མ་འགྱེལ་ལྟ། དམ་ཆོས་དཀོན་མཆོག་བརྩེགས་པ་སྟེ། ད་ལྟ་ཐིགས་པའི་ཨེ་གདུང་ལྟ། ཆུ་ཞེང་འོར་མ་གྲུ་གསུམ་སྟེ། ད་ལྟ་འཇག་གི་ཆུར་ལྟ། མ་གང་ལུས་ཀྱི་མགྲོན་པོ་སྟེ། ད་ལྟ་ཀ་ཁ་མ་ཨེ་བཟང་ལྟ། སྲིང་མོ་པེ་ཏ་མགོན་གྱི་སྟེ། ད་ལྟ་ཁྱེར་རམ་མ་ཁྱེར་ལྟ། ལས་ཀྱི་བཀོད་པའི་རྫས་སེ་སྟེ། ད་ལྟ་ཁྱིམ་སོ་ཨེ་ཟིན་ལྟ། ཁྱིམ་མཚེས་ཨ་ཁུ་ཡོང་རྒྱལ་ཏེ། ད་ལྟ་འདུག་གམ་མི་འདུག་ལྟ། ཨ་ནེ་བདུད་མོ་སྟག་འདྲེན་ཏེ། ད་ལྟ་ཤིའམ་མ་ཤི་ལྟ། མཆོད་གནས་དཀོན་མཆོག་ལྷ་བུན་ཏེ། ད་ལྟ་བཞུགས་སམ་མི་བཞུགས་ལྟ། ཁྱད་པར་ལུས་སེམས་སྐྱེད་པའི་མ། ཁྱད་པར་ལུས་སེམས་སྐྱེད་པའི་མ། དྲན་ནས་བཟོད་གླགས་མི་གདའ་བས། ལན་གཅིག་ཡུལ་དུ་གཏོང་བར་ཞུ། ཞབས་ཕྱིར་མྱུར་དུ་འོང་བར་ཞུ། གསུངས་ཏེ། དེ་ནི་བླ་མ་མར་པ་དེ་ཚོ་གི་ཞུ་བ་ཕུལ་བ་སང་། ད་གང་ལྟར་དེ་ཡང་ཨི་ཟེར་དོན་དག་མདོར་བསྡུས་ཤིག་ཞུ་ན། ད་རྗེ་མི་བསྐྱོད་དེ་ངོ་བོ་ཐུགས་རྗེ་ཅན། འོ་དེ་ནི་གཙང་ཁང་ང་ཐང་ཅིག་དེ་ནི་ཡུལ་ལ་ཆ་འཇོག་ག་མཛད། དེ་ནི་ཡུལ་རྒྱ་ང་ཚ་སོང་སྟེ་ཅིག་ནོར་ལུས་ཁན་ནི་དངོས་པོ་དེ་ཟུག་ཞིག་མེད་ན་ཡང་ནོར་དེ་ཟུག་ཅང་སེམས་ནོར་ལ་ཆགས་དགོས་ཤེས་དེ་ཟུག་དངོས་པོ་ཞིག་ཅང་མེད་ན་ཡང་ཡིན་ནའང་དེ་ནི་སེམས་འོ་འཕྲེང་དགོས་ཤེས་ཟུག་ཞིག་འདུག། དེ་ནི་ཁང་པ་ཀ་བཞི་བདུན་བརྒྱད་དེ་དག་ས་ད་འགྱེལ་ཐོག་མ་འགྱེལ་ཐོག་ཅིག་ལྟ་ཆེན། དམ་ཆོས་དཀོན་མཆོག་བརྩེགས་པ་དེ་དག་ས་ཐིག་པའི་གདུང་དང་མ་གདུང་དུ་ཅིག་ལྟ་ཆེན། དེ་ན་རྫོགས་པ་དེ་ནི་ཤོད་ཤིང་འོར་མ་གྲུ་གསུམ་དེ་ད་ལྟ་འཇའ་ཁྱི་ཆུར་དང་མ་ཆུར་དུ་ཅིག་ལྟ་ཆེན། དེ་ནི་མ་སྒང་ལུས་ཀྱི་མགྲོན་པོ་དེ་ད་ལྟ་སྐུ་ཁམས་བཟང་པོ་བཞུགས་ཏེ་འདུག་ག་མི་འདུག་ཅིག་ལྟ་ཆེན། དེ་ན་རྫོགས་པ་སྲིང་མོ་པེ་ཏ་དགོན་གྱི་དེ་དག་ས་འོ་འཁྱམས་ཏེ་སོང་དང་མ་སོང་དུ་ཅིག་ལྟ་ཆེན། དེ་ནས་ཙོ་ལ་ལ་ཞིག་བཀོད་པའི་མཛེས་སེ། ད་མཛེས་སེ་དེ་ཁོང་རང་ཆུང་དུས་ནས་དེ་ནས་ཁོ་རང་མནའ་མ་འགྲིག་མཁན་བུ་མོ་ཞིག་གི་རྒྱག་པོ་ད་དེ་གསུངས་པས་ན། འོ་དེ་མཛེས་སེ་དེ་དག་ས་དེ་ནས་ཁོ་རང་ད་མནའ་མ་སོང་དང་མ་སོང་དུ་ཅིག་ལྟ་ཆེན། དེ་ནས་ཁྱིམ་མཚེས་ཨ་ཁུ་དེ་དག་ས་འདུག་མི་འདུག་ཅིག་ལྟ་ཆེན། ཨ་ནེ་བདུད་མོ་སྟག་སྦྲང་དེ་དག་ས་ཤིར་འདུག་མ་ཤི་རོགས་ཅིག་ལྟ་ཆེན། དེ་ན་ཙོ་ལ་དེ་ནས་མཆོད་གནས་དཀོན་མཆོག་ལྷ་འབུམ་དེ་ད་ལྟ་བཞུགས་ཏེ་འདུག་མི་འདུག་ཅིག་ལྟ་ཆེན། ཁྱད་པར་དུ་དེ་ནི་ངའི་ལུས་སེམས་བསྐྱེད་པའི་ཨ་མ་དེ་མ་ནི་དྲན་ཏེ་དྲན་ཏེ་དེ་ནི་མ་ནི་སེམས་ལ་བཟོད་གླགས་ཤིག་མི་རུག། བཟོད་ཐུབ་ཅེས་ཤིག་མི་རུག། དེ་སོང་པ་སང་ང་ཐང་ཅིག་དེ་ནི་ཡུལ་ལ་ཆ་བཅུག་ག་མཛད། དེ་ནི་སྟིང་ནི་ང་ཉེ་རང་ཞབས་ཕྱི་ཞུ་བ་མགྱོགས་པ་ལོག་སྟེ་ཡོང་ཡིན་ཟེར་ཏེ་ཞུས་ཀྱག། དེ་ནི་ད་དེ་ཞུ་བ་ཅིག་དེ་ནི་ད་བླ་མས་གསུངས་ཀྱག། བུ་ཁྱོད་རང་དེ་ནི་དང་པོ་ང་སང་ཟ་ནི་ཡུལ་དང་དེ་ནི་གཉེན་དྲུང་པོ་འཕྲེང་དགོས་ཤེས་ཟེར་དེ་ཚོ་སྤེ་ར་ཞིག་མ་ནི་མི་རུག་པ། ད་ཡང་ཅིག་འཕྲེང་དགོས་ཤེས་ཟེར་ཡང་སྤེ་ར་ཞིག་དོན་དེ་འདུག། ད་ཡུལ་དུ་ཆ་ན་ཡང་ཨ་མ་དང་ཐུག་ཅེས་མ་དཀགས་སོང་ཡིན་ནོག། དེ་ནས་གཞན་འོ་ནའང་ག་ཟུག་ཞིག་ཅན་ཅང་པ་ད་མི་ནུག། དེ་ནས་ཁྱོད་རང་ད་དབུས་གཙང་གི་ཕྱོགས་ལོ་ཁ་ཅིག་བསྡད་དོག། དེ་ནས་ང་ས་ད་ལོ་ཁ་ཅིག་སོང་ཚར་དོག། ད་ཁྱོད་རང་ཆ་ནའང་ཆ་ཆོག་ཅེས་འདུག། ད་ཁྱོད་རང་སྟིང་ནས་ཨི་ཁ་ལོག་སྟེ་ཡོང་ཅེས་བསམ་བློ་ཁྱོད་རང་ཡོད་ན་ཡང་དེ་ནས་ཁྱོད་རང་ཨི་ཁ་ཞུ་བ་པོ་ལ་འོང་ས་ནས་ང་གཉིད་དུ་སོང་བ་ཐུག་པ་དེ་སེ་དེ་ནས་རྟེན་འབྲེལ་གྱི་དབང་གིས་ང་དང་ཨ་ཕ་བུ་ཚ་གཉིས་ཀ་ང་དང་ཕ་བུ་གཉིས་ཀ་འོ་ད་ཚེ་འདི་ལ་ཡང་བསྐྱར་ཐུག་ཅེས་མི་ནུག། ཡིན་ན་ཡང་ད་ཁྱོད་རང་ཨི་ཁ་ཞུ་བ་པོ་ལ་འོང་ས་ནས་དེ་ནི་མཁའ་ལ་ཉི་མ་ཤར་བ་ནམ་མཁའ་ལ་ཉི་མ་ཤར་བ་དེ་དེ་ནི་ཁྱོད་རང་ཡང་སངས་རྒྱས་སི་བསྟན་པ་དེ་མ་ནི་ཉིན་མོ་ནང་བཞིན་རྒྱས་སུ་བཅུག་ཅེས་ཟེར་དེ་ནི་རྟེན་འབྲེལ་ཞིག་འགྲིག་ཐོག། དེ་ནི་ཁྱད་པར་དུ་ངའི་མགོ་བ་དེ་ནི་ཉི་མ་ཕོག་ཅེས་པའི་རྟེན་འབྲེལ་ལས་དེ་ནི་ཁྱོད་རང་ཡང་སྒྲུབ་བརྒྱུད་དེ་བསྟན་པ་དེ་མ་ནི་དར་རྒྱས་སུ་བཅུག་ཅེས་ཟེར་དེ་ནི་རྟེན་འབྲེལ་ཞིག་འགྲིག་ཐོག། དེ་ནི་དེ་ཟ་ནི་ད་བདག་མེད་མ་ཁོས་དེ་ནི་ད་ཚོགས་ཀྱི་འཁོར་ལོ་ཅི་དང་ད་ཟ་ཅི་འཐུང་ཅི་དེ་འོན་ཁྱེར་ཏེ་འོང་ཅེས་ཟེར་རྟེན་འབྲེལ་དེ་ཟེར་དེ་ནི་ཁྱོད་རང་ཏིང་ངེ་འཛིན་ནི་ཟ་ཟེར་འཚོ་ཅེས་ཟེར་རྟེན་འབྲེལ་དེ་ཚོ་ཞིག་འགྲིག་ཐོག། དེ་སོང་པ་སང་ད་དེ་ཚོ་ཟེར་རྟེན་འབྲེལ་འགྲིག་པ་སང་ད་ཁྱོད་རང་འོ་བཏང་སྟེ་ཡུལ་ལ་བཏང་སྟེ་མ་ནི་ཡུལ་ལ་ཆ་བཅུག་སྟེ་མ་ནི་དེ་ནི་ཐབས་ཤེས་མི་རུག་གསུངས་ཀྱག། ད་བདག་མེད་མ་ཁྱོད་རང་དེ་ནི་མཆོད་པ་བཟང་པོ་མཆོད་པ་རྒྱ་ལ་ཞིག་ཤོམས་ཤིག་གསུངས་ཏེ་དེ་ནི་བླ་མས་ཁོང་གི་དཀྱིལ་འཁོར་བཞེངས་ཡུལ་མི་མཆོད་པ་བཤམས་ཏེ་དེ་ནི་མཁའ་འགྲོ་སྙན་བརྒྱུད་ཀྱི་གདམས་ངག་རྨི་ལམ་བརྡ་ཡི་དབང་དང་གྲོལ་ལམ་གྱི་གདམས་ངག་དེ་ནི་གཞན་སུ་ལ་ཡང་མ་སལ་ག་ནས་དེ་ནི་གདམས་ངག་ཆིག་བརྒྱུད་ཙམ་ཞིག་ཡོད་ན་ཡང་དེ་ཀུན་ཚང་མ་སལ་ཏེ་དེ་ནི་ཅི་འདུག། ད་ཆིག་བརྒྱུད་ཟེར་ན། བླ་མས་དེ་ནས་སློབ་མ་གཅིག་ག་མ་གཏོགས་མི་སལ་ག་ནས་དེ་ནས་གདམས་ངག་དེ་གདམས་ངག་ཆིག་བརྒྱུད་ཟེར་འདུག་ཨ་ལེ། འོ་ད་དེ་ཚོ་ཟེར་གདམས་ངག་ཆིག་བརྒྱུད་སྙན་བརྒྱུད་དེ་གདམས་ངག་ཀུན་སལ་ལ་མཛད་དེ་བྱེད་འདུག། དེ་ནས་ད་དེ་ཀུན་སལ་ལ་མཛད་དེ་དེ་ནས་བླ་མ་མར་པས་གསུངས་ཀྱག། འོ་ལགས་སོ། ད་གདམས་ངག་འི་ཀུན་ང་དེ་ནས་ཇོ་བོ་ནཱ་རོ་པས་སལ་ཏེ་དེ་ནས་འི་གདམས་ངག་ཀུན་ཁྱོད་རང་གཏོང་ཟེར་ཏེ་ཁོང་རང་ལུང་བསྟན་སལ་ཏེ་ཡོད། དེ་སོང་པ་སང་ད་ཁོང་ཡང་ལུང་བསྟན་ནང་བཞིན་ཁྱོད་རང་གཉིས་བཏང་སྟེ་ཡོད། དེ་ནས་ཁྱོད་རང་མཁའ་འགྲོ་མའི་ལུང་བསྟན་ཐོབ་ཀ་ནས་དེ་ནས་སློབ་མ་ཞིག་ག་སྟོན། དེ་ལྟར་དེ་ནས་གང་ལྟར་བརྒྱུད་པ་13་མ་ཚར་ཚུག་པ་ཡི་ཆིག་བརྒྱུད་དེ་བརྒྱད་ཐོབ་གསུངས་ཀྱག། ཆིག་བརྒྱུད་དེ་བརྒྱད་ཐོབ་ཟེར་ན་ད་ས་ཞུ་ཚོགས་བརྒྱུད་པ་13་ཚུག་པ་སློབ་མ་གཅིག་གཅིག་ག་མ་ནས་བསྟན་ཆོག་མི་ཀྱག། དེ་བསྟན་མི་ཆོག་ཅེས་སི་རྒྱུ་མཚན་ཡང་ད་སྙན་བརྒྱུད་རྡོ་རྗེ་ཚིག་རྐང་ངོ་ན་གསུངས་འདུག་པ། 13 བར་དུ་ཆིག་བརྒྱུད་རྒྱ་ཡིས་བཏབ། མདོ་རྒྱུད་ཀུན་གྱི་སྙིང་པོ་འདི་ཡིན་པས། སྐལ་ལྡན་གྲོལ་ཕྱིར་དེ་ནི་གསང་བའི་ངེས་དོན་མཛོད་གསུངས་ཏེ། ད་ང་དང་ཨི་ཙོགས་སི་གདམས་ངག་གུན་སྙན་བརྒྱུད་དེ་གདམས་ངག་གུན་དེ་ནི་མདོ་རྒྱུད་ཀུན་གྱི་སྙིང་པོ་དེ་ཡིན་གསུངས་འདུག་པ། མདོ་རྒྱུད་ཀུན་གྱི་སྙིང་པོ་ཡིན་པ་སང་དེ་ནི་སྐལ་བ་དང་ལྡན་པ་གུན་གྲོལ་ཅེས་སི་ཕི་ཡ་དེ་ནི་གསང་བ་ཅོ་དགོས་ས་ནོག་གསུངས་འདུག་པ། ད་གསང་བ་མ་ཅོ་བསྟན་བཏང་ན་དེ་ནི་སྐལ་བ་དང་མ་ལྡན་མཁན་ལ་ད་དེ་ནི་ག་ནས་ཕན་ནི། དེ་ནི་དེ་ཚོ་བསྟན་བཏང་ན་སྐལ་བ་དང་ལྡན་པ་གུན་ལའང་དེ་ནི་མི་ཕན་ཅེས་དེ་ཚོ་ཞིག་འགྱུར་ར་ཅི་འདུག་པ། དེ་སོང་པ་སང་ང་དང་སྐལ་བ་དང་ལྡན་པ་གུན་ལ་ཕན་ཅེས་སི་ཕི་ཡ་དེ་ནི་འོ་དེ་ཚོ་གི་ད་གསང་སྟེ་དེ་ནི་བོར་དགོས་པ་སང་ད་ཆིག་བརྒྱུད་13བར་དུ་བརྒྱུད་པ་13བར་དུ་དེ་ནི་ཁྱོད་རང་ཆིག་བརྒྱུད་དེ་དེ་ནི་རྒྱས་ཐོབ་ལ། དེ་ཚོ་གི་དེ་ནི་གདམས་ངག་དེ་ཁྱོད་རང་སྟོན། གཞན་དེ་ནི་གདམས་ངག་ཅི་ཡོད་ན་ཡང་དེ་ཀུན་དེ་ནི་སོ་སོ་ཅིག་ཟ་ཅེས་འཐུང་ཅེས་གོན་ཅེས་དེ་ནི་ནོར། ད་ང་དང་ནང་དེ་ར་ཟེར་ན་པེ་ནེ་བེ་ནེ་དེ་ཙོགས་སོང་། པེ་ནེ་བེ་ནེ་ཟེར་ཙོགས་ད་དེ་ཕི་ཡ་ཡང་ན་ཅིག་འོ་ཚེ་འདིའི་སྙན་གྲགས་སྐད་གྲགས་དེ་ཚོ་ཡོང་ཅེས་སི་ཕི་ཡ། དེ་ནི་ང་དང་གདམས་ངག་ཀུན་གཞན་མ་བསྟན་ན་དེ་མཁའ་འགྲོའི་བཀའ་ཆད་གཏོང་ཅེས་སི་ཉེན་ཁ་ཡོད་ཀྱག། དེ་སོང་པ་སང་འོ་གདམས་ངག་ཀུན་དེ་ནི་གང་དྲན་དྲན་ལ་མ་བསྟན། འོ་དེ་ནི་སློབ་མ་སྐལ་བ་དང་ལྡན་པ་ཀུན་ལ་དེ་ཀུན་ལ་སྟོན་གསུངས་ཀྱག། སྐལ་བ་དང་ལྡན་པའི་སློབ་མ་ཞིག་ཡོང་ལ་ད་དེ་ནི་མ་ནི་ཟང་ཟིང་འབུལ་བ་ཞིག་མེད་ན་ཡང་དེ་ཡང་དབང་དང་གདམས་ངག་ཀུན་ཁྱོད་རང་སྟོན་ཏེ་དེ་ནི་དེ་རྗེས་སུ་བཟུང་སྟེ་དེ་ནི་སངས་རྒྱས་སི་བསྟན་པ་སྤེལ་ཅིག་གསུངས་ཀྱག། ཏེ་ལོ་ད་ཏེ་ལོ་པ་ཡི་ནཱ་རོ་པ་ཚར་བཅད་ཀྱག་པ། ནཱ་རོ་པས་དེ་ནི་དེ་ན་ཚོ་བླ་མ་མར་པས་ད་རྗེ་བཙུན་མི་ལ་ཚར་བཅད་དེ་དེ་ཚོ་མཛད་ཀྱག་པ། ད་དེ་ཙོགས་སེ་ཚར་གཅོད་ཅེས་ཟེར་དེ་ནི་ལ་ཟེར་ད་ནས་བཟུང་སྟེ་ཁྱོད་རང་མ་ཅོ་ཅེས་ཟེར་ན་ད་དེ་ཟེར་བློ་མ་འདོགས་ཀུན་ལ་ཕན་ཐོགས་ཅེས་མི་རུག། དེ་སོང་པ་སང་འོ་དེ་ཚོ་གི་ཚར་གཅོད་ཅེས་ཟེར་ལ་ཟེར་མཚམས་བོར་ཏེ་དེ་ནི་སློབ་མ་སྐལ་བ་དང་ལྡན་པ་ཡིན་ན་དེ་དེ་ནི་ནག་པོ་མ་བལྟ་ན་འོ་དེ་ནི་ཁོ་རང་ཆོས་དང་གདམས་ངག་ཀུན་སྟོན་གསུངས་ཀྱག། ད་རྒྱ་གར་ནས་ད་རུང་ཆོས་སྙན་བརྒྱུད་དེ་ཆོས་ཟེར་དེ་ནི་ཆ་ལག་ད་ལྷག་མ་ཟེར་ཅེས་མ་ན་ད་ཡན་ལག་ཙོགས་དེ་ཚོ་བཀའ་རྒྱ་རྩ་ཡི་ཞིག་ལྷོད་ལྷོད་ཡོད་མཁན་ནི་དེ་ནི་ལུས་མེད་མཁའ་འགྲོའི་ཆོས་སྐོར་དགུ་ཡོད་ཀྱག་པ། དེ་ནང་ནས་བཞི་ད་ཁྱོད་རང་བསྟན་ཚར་ཏེ་ཡིན། ད་དུང་ལྔ་རྒྱ་གར་ལ་ལུས་ཏེ་ཡོད་ཀྱག། དེ་ད་ང་རང་བརྒྱུད་པ་ཞིག་སོང་སྟེ་དེ་ནི་ནཱ་རོ་བརྒྱུད་པ་ཞིག་ནས་བླངས་ན་དེ་ནི་ང་ད་ལོངས་སྤྱོད་ཟེར་ཀྱག། དེ་སོང་པ་སང་དེ་ལོངས་ན་དེ་ནི་སེམས་ཅན་ལ་ཕན་ཐོགས་པོ་ཕན་ཐོགས་ཆེན་མོ་ཆ་ཅེས་ཟེར་ཀྱག། དེ་སོང་པ་སང་ཁྱོད་རང་དེ་ཀུན་རྒྱ་གར་ནས་དེ་ཆོས་ཀུན་ཁྱོང་ཐུབ་ཅེས་འདུག་ཨ་ལྟོས། དེ་ནས་ད་ཁྱོད་རང་བསམ་པ་ད་ང་ཟང་ཟིང་གི་འབུལ་བ་མེད་པ་སང་དེ་ནས་དབང་དང་གདམས་ངག་ཆ་ཚང་བ་ཞིག་ག་ནས་ཡང་མ་ཐོབ་བསམ་ན་འོ་ཟང་ཟིང་གི་འབུལ་བ་ང་མི་དགོས་གསུངས་ཀྱག། ང་ཟང་ཟིང་གི་འབུལ་བ་ང་མི་དགོས། ཁྱོད་ཀྱིས་དེ་ནས་སྒྲུབ་པའི་མཆོད་པ་དང་སྙིང་རུས་ལ་ང་དགོས་པ་ཡིན། ཁྱོད་ཀྱིས་དེ་ནས་ཁྱོད་རང་སྒྲུབ་པའི་མཆོད་པ་དང་སྙིང་རུས་ལ་ང་ཐད་དེ་ཡིན། དེ་སོང་པ་སང་ཁྱོད་རང་ད་སྒྲུབ་པའི་རྒྱལ་མཚན་བཙུགས་ཤིག་གསུངས་ཀྱག། དེ་ནས་ངའི་ཇོ་བོ་ནཱ་རོ་པའི་གདམས་ངག་ཙམ་ཞིག་ཁྱོངས་ཏེ་ཡོད་ན་དེ་ནང་ནས་ད་བུ་ཆེན་གཞན་འོང་ན་མེད་མཁན་ནི་དེ་ནི་ཁྱད་པར་རེ་དེ་ནི་ཆོས་མཁའ་འགྲོ་སྙན་བརྒྱུད་ཀྱི་གདམས་ངག་ཡིན། དེ་ནི་ཁྱོད་ལ་ངས་བསྟན་ཏེ་ཡིན། དེ་ཡང་དེ་ནི་བུམ་པ་གང་བྱོའི་ཚུལ་དུ་བསྟན་ཏེ་ཡོད་གསུངས་ཀྱག། ད་བུམ་པ་གང་བྱོའི་ཚུལ་དུ་ཟེར་ན་ང་དང་ཅིག་བུམ་པའི་ནང་ཆུ་གང་ཡོད་ན་དེ་ནི་བུམ་པ་གཞན་མ་ནང་བླུགས་ཟེར་ནས་ཅི་ཡང་མ་བོར་དེ་ནི་ཚང་མ་བླུགས་ཅེས་པོ་བུམ་པ་གང་བྱོའི་ཚུལ་དུ་གསུངས་འདུག། ད་གང་ལྟར་བླ་མ་མར་པ་ཁོང་རང་གདམས་ངག་མཁའ་འགྲོ་སྙན་བརྒྱུད་ཀྱི་གདམས་ངག་ཅི་ཞིག་ཡོད་ན་ཡང་དེ་ཚང་མ་དེ་ནི་ཁྱོད་རང་བསྟན་ཏེ་ཡོད། ངའི་ཚིག་གི་དེ་ནི་ངའི་ཚིག་གི་ཀུན་ལ་དེ་ནི་རྫུན་དང་གདམས་ངག་རྣམས་ལ་དེ་ནི་ལྷག་ཆད་དེ་ཟུག་མ་ནི་མེད། དེ་ཟུག་མེད་པ་ངས་བླ་མ་དཀོན་མཆོག་དཔང་དུ་བཙུགས་ན་ཡང་བཙུགས་ཐུབ་ཅེས་ཡོད་གསུངས་ཏེ། འོ་དེ་ནས་ད་ཡང་བླ་མ་མར་པས་ད་མགུར་ཡི་གསུང་མཁན་ཅིག་ཡ་ལེ། ན་མོ་བཀའ་དྲིན་ཅན་ལ་གསོལ་བ་འདེབས། བཀའ་དྲིན་ཅན་གོང་མའི་རྣམ་ཐར་ལ། བསམ་ན་གདམས་ངག་དེ་ཉིད་རང་། མང་པོ་ཐོབ་འདོད་གཡེང་བའི་རྒྱུ། ནད་ཀྱི་གཟུངས་སྔགས་སྙིང་ལ་བྱུང་། དེ་དེ་མང་ཡང་འདི་ཉིད་མེད། སྡོང་པོ་མང་ཡང་འབྲས་བུ་མེད་དེ། ཡོན་ཏན་ཡིན་ཡང་དོན་དམ་མིན། དེ་འདྲ་ལགས་ཀྱང་འདི་མཐོང་མེད་དེ། བཤད་རྒྱུ་མང་ཡང་ཕན་རྒྱུ་མེད། ཕན་སྙིང་ལ་ཐོགས་པ་དམ་པའི་ནོར། ནོར་ཕྱུག་པོ་འདོད་ན་འདི་ལ་བྲེལ། ཆོས་ཉོན་མོངས་འདུལ་བ་ཐབས་ཀྱི་ལམ། ལམ་བཙན་ས་འཛིན་ན་དེ་ལ་བྲེལ། སེམས་ཁོ་ཐག་ཆོད་པ་ཆོག་ཤེས་དཔོན། དཔོན་བཟང་པོ་འདོད་ན་དེ་ལ་བྲེལ། འཁོར་བ་ངོ་སྤྲོད་སྐྱིད་ལུགས་སྐྱོར། མི་མེད་ཀྱི་རྫ་བྲག་ཕ་ཡི་མཁར། གྲོགས་མེད་གཅིག་པུ་ལྷ་ཡི་ཡུལ། སེམས་ལ་སེམས་ཞོན་ཅན་མེད་ད། རུམ་ལུས་དགོན་པ་ལྷ་ཡི་ཁང་། ཡེངས་མེད་ཀྱི་དགེ་སྦྱོར་སྨན་གྱི་མཆོག་དོན་དང་ལྡན་པའི་སྐྱེས་བུ་ལ། དོན་ལ་ཐོགས་མེད་ཀྱི་གདམས་ངག་སྦྱིན། ང་དང་གདམས་ངག་ཁྱོད་དང་གསུམ། མ་རུལ་མ་སོང་མ་སྐམ་པར། བུ་ཡི་ལག་ཏུ་བཞག་པ་འདི། འབྲས་བུ་ལོ་འདབ་རྒྱས་པར་ཤོག་གསུངས་ཏེ། དེ་ནས་བླ་མ་མར་པའི་ཕྱག་དེ་རྗེ་བཙུན་མི་ལའི་དབུ་ཐོག་གི་བོར་ཏེ། དེ་ནས་ད་བུ་ཁྱོད་རང་ང་ཚ་ནས་འོ་ཆ་ཅེས་པོ་དེ་ནས་མ་སེམས་ཕངས་པོ་ཞིག་བྱུང་། ད་ཡིན་ན་ཡང་འདུ་བྱེད་ཐམས་ཅད་དེ་ནས་མི་རྟག་པའི་རང་བཞིན་ཡིན་པ་སང་ང་དང་བཅོས་ཐབས་ཤིག་ཅང་མེད་ཀྱག་འོ་དུས་རྒྱུན་དུ་ང་དང་ཁ་མ་བྲལ་ལ་དེ་ནས་ད་ཅི་ཟེར། ད་ང་དང་ཅིག་རང་དབང་ཞིག་མེད་ཀྱག་འདུ་བྱེད་ཐམས་ཅད་མི་རྟག་པ་ཡིན་ཙང་ཁོ་དེ་ཚོ་གི་འོ་འགྱུར་འགྱུར་ཆ་ཅེས་ཡིན་ན་ལ་དེ་སོང་པ་སང་ད་ང་དང་ཅང་བཅོས་ཐབས་མེད་ཀྱག་ད་ཡིན་ན་ཡང་ཁྱོད་རང་ཞག་ཁ་ཅིག་ང་ས་སྡོད། དེ་ནས་ཁྱོད་རང་དེ་ནས་གདམས་ངག་གུན་ལ་བསམ་བློ་རྒྱལ་ལ་གཏོང་། དེ་ནས་དོགས་པ་ཡོད་མཁན་ནང་ང་དྲིས་ཏེ་དེ་ནས་དོགས་པ་མེད་མཁན་བཅོས་ཏེ་སོང་གསུངས་ཀྱག་ཡ་ཇུ་དེ་ནས་ད་ཡི་ག་བོར་ས་ན། འོ་དེ་ནས་ད་ང་དང་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་དང་བཤད་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཏེ་ཡོད་ན་ཡང་དེ་ཐམས་ཅད་དེ་ནས་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་ཡོངས་སུ་བསྔོ་བར་བགྱིའོ་བསམ་སྟེ་དེ་ཚོ་གི་བསྔོ་བ་མཛད། ཡ་ཇུ་བཀའ་དྲིན་ཆེ།